በስመ አብ ወወልድ ወመንፈስ ቅዱስ አሐዱ አምላክ። ገድለ አባ ኪሮስ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወእምድኅረዝ መጽአ ኀቤሁ እግዚእነ ኢየሱስ ክርስቶስ በአምሳለ መልአክ ወይቤሎ፦ ሰላም ለከ ኦ ፍቁርየ ኪሮስ፣ ለምንት ዘመጠነዝ ትኴንን ሥጋከ? ለከኑ ለባሕቲትከ አው ለካልኣን ከመ ይድኅኑ እምዝ እሳት? ወይቤሎ አባ ኪሮስ፦ ኅድገኒ አኮ ለባሕቲትየ ኦ ካልእየ እምአይቴኑ አንተ? ወይቤሎ፦ ኢተአምረኑ? ወይቤሎ አባ ኪሮስ፦ ኢየአምረከ አልቦ። ወይቤሎ፦ መኑ ዘፈጠረከ? ወይቤሎ፦ ዘፈጠረኒሰ ክርስቶስ ወልደ ማርያም። ወአኵመስኰሰ እግዚእ ወይቤሎ፦ ለምንት ዘመጠነዝ ይጠስም ልብከ እምዝንቱ ሐዘን? ወተመይጠ አባ ኪሮስ ኀበ ክርስቶስ ወርእዮ በዘኢየአምሮ አምሳል። ወዓዲ ርእየ በቅድሜሁ ወእምድኅሬሁ በየማኑ ወበፀጋሙ ተዓይነ መላእክት ቅዱሳን እለ ዘዚአሆሙ ግርማሆሙ ወእለ ዘዚአሆሙ አርአያሆሙ ወይቤሉ ኵሎሙ በአሐዱ ቃል፦ ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ወአንከረ ፈድፋደ ወሰገደ ወይቤ፦ እግዚእየ ወአምላኪየ። ወይቤሎ እግዚእነ ኢየሱስ ክርስቶስ፦ እምዮም ይኩን ለከ ኪዳን እስከ ለዓለም፣ ለእለ ይትአመኑ በጸሎትከ ይትኀደግ ሎሙ ኃጢአቶሙ። ወለእመ ገብረ ተዝካርከ እንዘ ይትአመን በኵሉ ልቡ ኢይኅልፍ ምስሌከ በግህደት። ወለእመ ወሀበ ኅብስት እስከ ጽዋዐ ማይ ቈሪር ይትኀደግ ሎቱ ኃጢአቱ። ወለእመ አብአ ዕጣነ ለቤተ ክርስቲያን በዕለተ ተዝካርከ ኢይኅልፍ ምስሌከ በግህደት። ወአስተብረከ ወሰገደ አባ ኪሮስ ወይቤ፦ እግዚእየ ወአምላኪየ ወለከ ሥልጣን እምከመ ረከብኩ ሞገሰ በቅድሜከ መሐር ሊተ አቡየ ወእምየ ወኵሎ ዘመድየ። ወይቤሎ እግዚእነ፦ ኦ ኪሮስ ክቡረ ዘመድ አልቦ ዘረከብኩ እኩየ በኀበ አቡከ ወእምከ ወኀበ አዝማዲከ ወበእንተዝ ኢይኅልፉ ምስሌከ በግህደት። ወካዕበ አስተብረከ ወሰገደ ወይቤ፦ ለእመሰኬ ረከብኩ ሞገሰ በኀቤከ መሐር ሊተ ውእተ መነኮሰ ዘአቅተሎ ለአቡየ በብኑዳ። ወይቤሎ እግዚእነ ኢየሱስ ክርስቶስ፦ አማን ከመዝ ግብሮሙ ለጻድቃን ለዘአኅሠመ ሎሙ ያሠንዩ። ወምንተ ገብረ አኮ ኦ አባ ኪሮስ አኮኑ ከልአከ ኅብስተ ሰማይ ወለአቡከኒ በብኑዳ አቅተሎ በአፈ አንበሳ። ኢለበብከኑ ኦ ፍቁርየ ቦኑ ዘየዐቢ ግብር እምዝ እፎኑ እምሕሮ ለዘተቀትለ ነፍሶ ወነፍሰ ቢጹ። ወይቤሎ አባ ኪሮስ፦ ምላእ ለከ መሐር ሊተ ዳእሙ። ወይቤሎ፦ አነ ውእቱ እግዚአብሔር ዘእፈዲ ደመ ግፉዓን ወለምንት ትስእል ምሕረተ በእንቲአሁ? ወይቤሎ አባ ኪሮስ፦ መሐር ሊተ እግዚእየ ወለእመ ኢፈቀድከ ምሕረቶ ደምረኒ ኪያየኒ ምስሌሁ። ወይቤሎ እግዚእ ኢየሱስ፦ ናሁ አስተዳለውኩ ለከ አክሊላተ ወአልባሰ መንግሥት ወአህጉራተ ዘምሉእ በረከት ዘይበርህ እምግረ ፀሐይ ወለእመኬ እምሕሮ እሁበኑ ኪያሃ። ወይቤሎ አባ ኪሮስ፦ እወ እግዚኦ ኀበ ዘፈቀድከ ግብረ ወአምሐሮ ዳእሙ። ወአንከረ እግዚእነ አፍቅሮተ ሰብእ ለአባ ኪሮስ ወይቤሎ፦ ኢነሥአከ ዐስብከ ወዕሴትከ አላ እዌስከከ ዲበ ዕሴትከ ወአክሊለ በዲበ አክሊል ወማኅደረ በዲበ ማኅደር ወመንግሥተ በዲበ መንግሥት። ወእምዝ አዘዘ እግዚእነ ኢየሱስ ክርስቶስ ያምጽእዎ ለውእቱ መነኮስ ወአምጽእዎ ፍጡነ። ወይቤሎ ለአባ ኪሮስ፦ ነዋ ተንሥእ መሐርክዎ በእንቲአከ። ወአንከረ አባ ኪሮስ ርእይቶ ምሕረቶ ለክርስቶስ ወአዘዘ እግዚእነ ከመ ይሰድዎ መካነ ዕረፍት ለውእቱ መነኮስ። ወእምድኅረዝ ዐርገ እምህየ እግዚእነ ኢየሱስ ክርስቶስ በስብሐት ዐቢይ ወነበረ ህየ አባ ኪሮስ በጾም ወጸሎት በሲኦል ወበስገድ እስከ ይትቀነዩ ለአጋንንት ከመ ሰብእ። ወተሰምዐ ነገሩ ውስተ ኵሉ በሐውርት። ወእምዝ መጽአ ኀቤሁ ሰይጣን በአምሳለ መነኮስ ወሰገደ ቅድሜሁ ወይቤሎ ለአባ ኪሮስ፦ ኦ አባ ተሰምዐ ዜና ግብርከ ውስተ ኵሉ ብሔር ወመኑ ዘከማከ በላዔ ሥጋ ሰብእ ወሰታየ ደም ወኵሉ ንብረትከ በዝሙት ወሐሰት። ወአእመሮ አባ ኪሮስ ከመ መንፈስ ውእቱ ወይቤ በልቡ፦ እምኮነኑ ዝንቱ ዘቀተለ አቡየ ወሜጠ ቃሎ። ወይቤሎ፦ እምአይቴኑ አንተ ወማአይ ብሔርከ? ወይቤሎ መንፈስ ርኩስ፦ አየኑ ብሔር ተአምር እስመ አንተ ድኩም አካል። ወይቤሎ አባ ኪሮስ፦ ንበር ንስቲተ። ወአርአዮ ንስቲተ ጸላኢ ወይቤሎ፦ ቤት ውስተ ዛቲ ቦአት። ወብፁዕሰ አባ ኪሮስ ኀለፈ ፍኖቶ መንገለ የማን ኀበ ማኅደሩ ወኀለየ በልቡ እንዘ ይብል፦ ዝንቱ መንፈስ ርኩስ እምከመ ኢቀደምክዎ ይውግርዎ ዘንተ እብነ ላዕሌየ እምቅድመ ይቀድም ሜጠ ገጾ መንገለ ምሥራቅ ወሰፍሐ እዴሁ ውስተ ሰማይ ወይቤ፦ ኦ እግዚእየ እስእለከ ስምዓኒ ጸሎትየ እስመ በእንቲአከ ኀደጉ አባ ወእመ ወብእሲተ ወውሉደ ወአኀወ ወኵሎ ፍቅረ ዘመድ። እስመ አንተ ትቤ ለእሉ ወይትወሀበክሙ ጎድጉዱ ወይትረኀወክሙ እስመ አልብነ ረዳኢ ዘእንበሌከ። ወይእዜሰ አዝዝ ከመ ይድዕ ላዕሌሁ ዝንቱ እብን ወይደፍኖ ውስተ ምድር። ወኢይረክብ መጽአ መንፈስ ርኩስ ወኮነ ፍጡነ በከመ ቃሉ። ወይቤ ቅዱስ ኪሮስ፦ በስመ አብ ወወልድ ወመንፈስ ቅዱስ። እኅትምከ ወረጸ ወበጽሐ ወረገጸ ምድረ። ወይቤ፦ ንሴብሖ ለእግዚአብሔር ስቡሐ ዘተሰብሐ በቃለ መዝሙር ወማሕሌት። ንነብብ ሎቱ እግዚአብሔር ኃያል በውስተ ፀብእ ወገበርከ መንክራተ ዐቢያተ። ወይስምዑ ተዓይነ መላእክት ቅዱሳን ወይምጽኡ ማኅበረ መላእክት ትጉሃን ዘገበርከ መንክራተ በእንተ ገብርከ ነዳይ። ወከልሐ መንፈስ ርኩስ። ወይቤሎ፦ እስከ ማእዜኑ ኦ አባ ኪሮስ? ወይቤሎ፦ እስከ ዳግም ምጽአቱ ለክርስቶስ። ወይቤ፦ ወይ ሊተ አሌ ሊተ እምቅድመ አቅደምከ ቀደምከኒ። ወይቤ አባ ኪሮስ፦ ይእዜ ረድአኒ አምላኪየ። ወዖደ ለበዓት ኵለንታሃ ለእመ ይረክብ ንቅዓተ ወረኪቦ ንቅዓተ ዐተበ ላዕሌሃ በሥላሴ በትእምርተ መስቀል። ወይቤላ ለእብን፦ ጽንዒ ወኢታንቀልቅሊ እስከ ምጽአተ እግዚእየ። ወጸላኢሰ ፈቀደ ከመ ይጹራ ለእብን ከመ ይጐነጵላ ላዕለ አባ ኪሮስ። ወወረደ መልአከ እግዚአብሔር ወይቤሎ ለአባ ኪሮስ፦ ዘቀዳሚ ጥበብከ ሀየስት ዘደኃሪ እስመ ፈቀደ ጸላኢ ይሕጽርከ በዛቲ እብን ወሶበ ዐተብከ ላዕሌሃ ከበደት ከመ አድማስ ወስእነ አንቀልቅሎታ እስመ ኃይለ እግዚአብሔር ተጽዕነ ላዕሌሃ። ወዘከመዝ ግብሮ ኀደጎ ለጸላኢ አባ ኪሮስ ወሖረ ኀበ ማኅደሩ ወመልአከ እግዚአብሔር ዐርገ ኀበ ዘፈነዎ። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።